အက့ဘၣ်ထူပၢ်ထံသၢထလဒယ ဘိယလၢစတၢ်လိၤလ့ဖျၢၣ်စထံလၢဒလၢဖၢ စမွဲဒိးစၢထၢၣ်တီလိၤဘၣ်နသ့ ဘၣ်ဃးလၢ မိၢ်ၡခဲဂၤအစကိးလဖး စမါလိာ်သၢန့ၣ်လီၤ. အဆၢထၢၣ်ကဖျိ ယမွဲဒိးတီလိၤဘၣ်နသ့ မ့ၢ်ပၢ်, မ့ၢ်ပၢ်နီၣ် ဘၣ်ခဒိဝံဒၣ် မ အ့ ကဲထၢၣ် မ့ၢ်, ပ ကဲပံ ပၢ်, မ့ၢ်ပၢ်, မ့ၢ်ပၢ်နီၣ် ပကွ့ဒၣ်လၢပယီၤကီး ပၢ်. လၢခဲအံၤကဖျိနီၣ် ယမွဲဒိးစၢထၢၣ်တီလိၤဘၣ်နသ့ မ့ၢ်သၣ်, မ့ၢ်သၣ်နီၣ် ဘၣ်ခဒိဝံဒၣ် မ အ့ ကဲထၢၣ် မ့ၢ်, သ ကဲပံ သၣ်, မ့ၢ်သၣ်, ပကွ့ဒၣ်လၢပယီၤကီးနီၣ် မျက်စိ. လၢခဲအံၤကဖျိနီၣ် ယမွဲဒိးစၢထၢၣ်တီလိၤဘၣ်နသ့ မ့ၢ်ထၢၣ်, မ့ၢ်ထၢၣ်နီၣ် ဘၣ်ခဒိဝံဒၣ် မ အ့ ကဲထၢၣ် မ့ၢ်, ထ အူငါသံ ထၢၣ်, မ့ၢ်ထၢၣ်, မ့ၢ်ထၢၣ်နီၣ် ပကွ့ဝံဒၣ်လၢပယီၤကီး မျက်ခုံး. လၢခဲအံၤကဖျိနီၣ် မ့ၢ်ဆီၣ်, မ့ၢ်ဆီၣ်နီၣ် ဘၣ်ခဒိဝံဒၣ် မ အ့ ကဲထၢၣ် မ့ၢ်, ဆ အီ ကဲပံ ငါသံ ဆီၣ်, မ့ၢ်ဆီၣ်, မ့ၢ်ဆီၣ်နီၣ် ပကွ့ဝံဒၣ်လၢပယီၤကီး မျက်တောင်. လၢခဲအံၤကဖျိနီၣ် ယမွဲဒိးစၢထၢၣ်တီလိၤဘၣ်နသ့ မ့ၢ်ဖံး, မ့ၢ်ဖံးနီၣ် ဘၣ်ခဒိဝံဒၣ် မ အ့ ကဲထၢၣ် မ့ၢ်, ဖ အံ ကဲကိ ဖံး, မ့ၢ်ဖံး, မ့ၢ်ဖံးနီၣ် ပကွ့ဝံဒၣ်လၢပယီၤကီး မျက်ခုံး. လၢခဲအံၤကဖျိနီၣ် ယမွဲဒိးစၢထၢၣ်တီလိၤဘၣ်နသ့ မ့ၢ်ခွၢ, မ့ၢ်ခွၢနီၣ် ဘၣ်ခဒိဝံဒၣ် မ အ့ ကဲထၢၣ် မ့ၢ်, ခွ ကဲကိ ငါသံ ခွၢ, မ့ၢ်ခွၢ, မ့ၢ်ခွၢနီၣ် ပကွ့ဝံဒၣ်လၢပယီၤကီး မျက်ဝန်း. လၢခဲအံၤထၢၣ်ကဖျိနီၣ် ယမွဲဒိးတီလိၤဘၣ်နသ့ မ့ၢ်ထံၣ်, မ့ၢ်ထံၣ်နီၣ် ဘၣ်ခဒိဝံဒၣ် မ အ့ ကဲထၢၣ် မ့ၢ်, ထ အံ ကဲလၢ ထံၣ်, မ့ၢ်ထံၣ်, မ့ၢ်ထံၣ်နီၣ် ပကွ့ဝံဒၣ်လၢပယီၤကီး မျက်ရည်. ကဲထီၣ်ပှဲၤထံသၢထလဒယ ဘၣ်ဃးလၢ မိၢ်ၡခဲဂၤအစကိးလဖး နွံဖျိယီၤ ပကစးထၢၣ်ဖီဒၣ်လၢခဲအံၤကဲကဲနဘျီန့ၣ် မ့ၢ်ပၢ်, ပၢ်, မ့ၢ်သၣ်, မျက်စိ, မ့ၢ်ထၢၣ်, မျက်ခုံး, မ့ၢ်ဆီၣ်, မျက်တောင်, မ့ၢ်ဖံး, မျက်ခုံး, မ့ၢ်ခွၢ, မျက်ဝန်း, မ့ၢ်ထံၣ်, မျက်ရည်. ကဲထီၣ်ပှဲၤထံသၢ ပၢ်လၢအဲၣ်ဒိးတီလိၤဖျၢၣ်လံလဖးဒယ မုၢ်ကနုာ်ယီၤ ပစထံၣ်လၢဒိးလၢနီၣ် မွဲဒၣ်ထီၣ်ယီၤလီၤန့ၣ် လၢခဲမုၢ်နွံမး ပကဒၣ်ဃီထဲလိာ်သးလၢ စတၢ်လိၤလ့ဖျၢၣ်စထံၣ်လၢဒိးလၢဖၢယဲန့ၣ်.